ནེ་སུ་གཟིགས་མཁན་ལྷན་རྒྱས་ལ་ཇུ་ལེ། ནེ་སུ་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། ལ་དྭགས་གཞུང་མངའ་སྡེ་སློབ་སྟོན་པ་ཌོག་ཊར་པ་ཝན་ཀོཊ་ཝ་ལི་དབུ་བཞུགས་སེ་ནང་ང་སིན་དྷུ་ཨིན་ཕ་ར་སི་ཊྲག་ཅར་ཌི་ཝེ་ལོབ་མེནཊ་ཀོར་པོ་རེ་ཤན་སིཌ་ཀོའི་བོརཌ་ཨོཕ་མེ་ནེཇ་མེནཊ་ཏི་ཚོགས་ཐེངས་བཞི་པ་ཚོགས་ཏེ་ཨིན་ནོག། ཨི་ཏུས་མེ་ནེ་ཇིང་ཌའི་རེག་ཊར་ཨ་མིད་ཤར་མས་སིཌ་ཀོ་བརྒྱུད་དེ་ཡར་རྒྱས་སི་ལས་སེར་གུན་འགྲུལ་ལིན་ཡོད་མཁན་དང་ཡོང་ཅེས་ཅན་ནི་ཐབས་འདིང་གུན་ནི་སྐོར་ལ་ཚོགས་པ་ཤད་ད་མཛད་དེ་ནོག། ཨིན་ན་ཚོགས་པའི་རིང་ལ་སིཌ་ཀོའི་ཇེ་ནེ་རལ་མེ་ནེ་ཇར་སབ་ཏར་ཨ་ལི་དང་གཞན་ཚོགས་པའི་འཐུས་མི་གུན་ནི་སིཌ་ཀོ་བརྒྱུད་དེ་ལས་སེར་གྲངས་པོ་ལུས་མཁན་དང་སྐལ་ལ་དོན་རྩ་གུན་ནི་སྐོར་ལ་ཚོགས་པ་ཤད་ད་མཛད་དེ་ནོག། ནུབ་རའི་སྟག་ཤ་སྒམ་ཡུལ་ལི་ནང་ང་མདང་བིག་སིད་བྷ་རད་སང་ཀལཔ་ཡ་ཏྲ་གྲ་སྒྲིག་མཛད་དེ་གཞུང་ངི་འཆར་གཞི་སོ་སོའི་ཕན་ཐོགས་གུན་སྒམ་ཡུལ་ལི་མི་མང་གུན་ལ་ཤད་ད་མཛད་དེ་ཨིན་ནོག། ཨི་ཏུས་ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མགྲོན་གཙོ་བོ་དང་ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་གཞོན་པ་ཚེ་རིང་དབང་ཕྱུག་རྩིས་པའི་སྐུ་མགྲོན་པོའི་ཚུལ་ལ་ཐུགས་ས་མཛད་དེ་ཨིན་ནོག། ཨི་ཏུས་ལ་དྭགས་སི་ཨེམ་པི་སྒམ་ཡུལ་ལི་ནང་ང་མོ་བཱའིལ་ཊ་ཝར་རི་འགོ་འཛུགས་རྟེན་འབྲེལ་དང་གྲོང་པ་རེ་རེ་གློག་འོད་དི་བལབ་བཞི་བཞི་བགོས་ཏེ་སལ་ཏེ་ཨིན་ནོག། མཛད་སྒོའི་སྐབས་པ་ན་མིག་ས་ན་སི་སྤྱི་འཐུས་ཚེ་རིང་བསམ་གྲུབ། ཨེས་ཌི་ཨེམ་ཏོ་ཕེལ་ཨེ་མ་དང་གཞན་ལས་ཁུངས་སོ་སོའི་དཔོན་པོ་གུན་བཞུགས་ཏེ་ཡོད་པིན་ཞུ་རུག། སིང་ནེ་ལ་དྭགས་སི་ཨེམ་པི་པ་ན་མིག་འཛིན་གྲྭ་10པའི་སློབ་གྲྭ་ཁང་ངི་ནང་ང་སློབ་ཕྲུག་གུན་ལ་དགུན་དུས་སི་སློབ་སྦྱོང་སལ་ལིན་ཡོད་མཁན་ཡང་གཟིགས་རྟོག་མཛད་དེ་ནོག། གཞུང་ངི་ཕྱོགས་ནེ་ལ་དྭགས་སི་ཊེཊ་མེ་རེཇ་ཨེ་སིས་ཊེནཊ་འཆར་གཞིའི་ནང་ལོགས་ཀ་གཟུགས་གཞིའི་ཐོག་ནེ་དཀའ་ལས་ཡོད་མཁན་བུ་མོ་གུན་ལ་སྒོར་100000་གི་དངུལ་རོགས་དང་པི་ར་ཡོ་རི་ཊི་ཧའུས་ཧོལ་ཌ་དང་ཨན་ཏོ་དཡ་ཨན་ན་ཡོ་ཇ་ནའི་རེ་ཤན་ཀཱརཌ་ཡོད་མཁན་བུ་མོ་གུན་ལ་སྒོར་50000འི་དངུལ་རོགས་སལ་ལིན་ཞིག་དང་ཨིན་ནོག། ཐུགས་འདོད་ཡོད་མཁན་གུན་ནི་གླེ་དང་ཀར་གིལ་རྫོང་ངི་སྤྱིའི་ཕན་བདེ་ལས་ཁུངས་གུན་ལ་སྙན་ཞུ་ཕུལ་ཐུབ་ཅེས་ཨིན་ནོག། སོ་གཞུང་ངི་ཕྱོགས་ནེ་ཇལ་ཇི་ཝན་མི་ཤན་ནི་ལས་འགུལ་འགོ་འཛུགས་མཛད་པ་ནེ་ཕར་ལ་དག་ས་ཚུག་པ་ཡུལ་ལི་སྒམ་ཡུལ་རྒྱ་ཐོག་ནེ་75ལྷག་ཙམ་མ་འཐུང་ཆུ་ལགས་མའི་ཞབས་ཏོག་ཐོབ་ཅེས་དང་མཉམ་པོ་གཞོན་ནུ་བུ་མོ་གུན་ལ་ཚེ་བེ་དེ་ལས་སྣེ་སྐབས་སང་བིང་ངིན་ཞིག་དང་ཨིན་ནོག། སོ་གཞུང་ངི་འཐུང་ཆུའི་ལོན་ཁུངས་སི་དྲུང་ཆེ་བི་ནེ་མ་ཧ་ཇན་ནི་ཇལ་ཇི་ཝན་མི་ཤན་ནི་ལས་འགུལ་གྲངས་པོ་ལུས་མཁན་ནི་སྐོར་ལ་ཤད་ད་མཛད། आज हम उस मुकाम तक पहुंचे हैं कि हमारे 14 करोड़ ग्रामीण घरों को नल से शुद्ध जल उपलब्ध हो रहा है। यानी कि 72.5% से भी अधिक अब हमने कवरेज कर ली है। हमारे छह राज्यों, तीन केंद्र शासित प्रदेशों ने हर घर में ये सुविधा उपलब्ध करा दी है और बहुत से ऐसे और राज्य हैं जहां तेज़ी से काम चल रहा है। साफ जल मिलने से जो सेहत पे अच्छे असर हैं, वह भी Nobel laureate professor Michael Kremer ने बताया कि 1,36,000 शिशुओं की जानें बचेंगी। World health organisation ने बताया है कि 4 लाख डायरिया से होने वाली मृत्यु बचेगी और उसका भी कितना आर्थिक लाभ परिवारों को है, ये हम समझ सकते हैं। ग्रामीण जो इलाका है, वहाँ पर अगर जल जीवन मिशन के तहत काम भी हो रहा है, तो जैसे प्लम्बर हों या फिर टेक्नीशियंस हों, कई सारी चीज़ें हैं, तो इसमें आपको लगता है ये ग्रामीण रोजगार भी बना है, अर्थव्यवस्था में भी इजाफा हुआ है, ग्रामीण अगर लेवल की बात की जाए तो? जी, इसकी एक study Indian institute of management Bangalore ने international labour organisation के सहयोग के साथ करी थी और उन्होंने पाया इस स्टडी में कि जल जीवन मिशन के क्रियान्वयन दौरान 2 करोड़ 80 लाख लोगों को साल भर का एम्प्लॉयमेंट मिलेगी, रोज़गार मिलेगा। སོ་གཞུང་ངི་ཕྱིའི་དོན་ཚན་ནི་སྐོར་རི་བློན་པོ་ཌོག་ཊར་ཨེས་ཇེ་ཤང་ཀར་རི་ནེ་པ་ལི་ཞག་གཉིས་སི་གཟིགས་སྐོར་རི་དེ་རིང་སྟིང་མཇུག་གི་ཞག་ག་ཡོན་ཏན་ཁམས་བདེ་དང་ཤེས་རིག་ཐད་དེ་ལས་ཁག་སོ་སོའི་ནང་གསར་བཞེངས་ཡར་རྒྱས་སི་འཆར་གཞི་59འི་འགོ་འཛུགས་རྟེན་འབྲེལ་མཛད་དེ་ནོག། ཀ་ཁྲོ་ཏྲི་བུ་ཝན་གཙུག་ལག་སློབ་གཉེར་ཁང་ངི་དཔེ་མཛོད་ཁང་སོ་མའང་ཐད་དེ་ནོག། འི་དཔེ་མཛོད་ཁང་བོ་རྒྱ་གར་རི་དངུལ་རོགས་སི་ཀ་གསར་བཞེངས་མཛད་དེ་ནོག། འི་བོའི་སང་སྔོན་ལ་ཕྱི་ལོ་ནེ་དང་ཀཏ་མན་ཌུའི་ནང་ང་ནེ་པ་ལི་སྤྱི་བློན་དང་མཉམ་པོ་ཨིན་ཌི་ཡ་ནེ་པཱལ་ཇོའིནཊ་ཀོ་མི་ཤན་ནི་ཚོགས་པའི་ཚོགས་གཙོ་མཛད་དེ་ནོག། འི་ཚོགས་པའི་ནང་ང་རྒྱ་གར་དང་ནེ་པཱལ་ལི་བར་ལ་ཆེད་དོན་ནི་ཡིག་ཆ་ཁག་ཅན་རིགས་ཀྱི་ཁ་ཕྱག་རྟགས་མཛད་དེ་ནོག། ཀ་ཁྲོ་ཡོང་ཅེས་ནི་ལོ་10འི་རིང་ལ་ནེ་པཱལ་ལི་རྒྱ་གར་ལ་མེ་ག་ཝཊ་10000འི་གློག་ཤུགས་སལ་ཅེས་དང་ཡུལ་གཉིས་ཀའི་བར་ལ་ཡང་ཡང་བཀོལ་ཐུབ་ཅེས་ཅན་ནི་ཤུགས་སི་རྒྱུ་ཐོན་སྐྱེད་མཛད་ཅེས་སི་ནང་ང་རོགས་འབྲེལ་མཛད་ཅེས་གུན་ཨིན་ནོག། ཨིན་ན་དུས་ལ་རྒྱ་གར་རི་ཕྱོགས་ནེ་ནེ་པཱལ་ལི་ནང་ང་ས་འགུལ་ལི་བཞག་སྟེ་ཁྱད་ངན་པ་ལེབས་ཏེ་ཡོད་མཁན་གུན་མལ་མལ་ལ་ཁྱོང་ཅེས་ལ་སྒོར་བྱེ་བ་8འི་དངུལ་རོགས་སལ་ཅེས་སི་ཁྱབ་བསྒྲགས་མཛད་དེ་ནོག། རྒྱ་གར་དང་ཨོ་སི་ཀྲེ་ལི་ཡའི་བར་ལ་བུ་མོ་གུན་ནི་T20 ཀྲི་ཀེཊ་སི་རིས་སི་འགྲན་བསྡུར་དང་པོ་དེ་རིང་མུམ་བའི་ནང་ང་ རྩེ་ཅེས་ཨིན་ནོག། ད་ལོ་བུ་མོ་གུན་ནི་ T20 ཀིར་ཀེཊ་ཏི་ཝོལཌ་ཀབ་ཆ་ཅེས་ཅན་པོ་ནང་བའི་ནང་བོར་ཏེ་ཊིམ་གཉིས་ཀའི་རྩལ་པ་གུན་ནི་རྩལ་རྒྱལ་ཤོས་སྟན་ཅེས་སི་བརྩོན་འགྲུས་མཛད་ཅེས་ཨིན་ནོག། ཨེ་ན་གུན་དང་ཉམ་པོ་གནས་ཚུལ་ཐོན། ཇུ་ལེ།